ଭଉଣୀ ମାନେ, ଦର୍ଶକ ବନ୍ଧୁ ଲକ୍ଷ୍ୟ କଲେ। ହଁ, ହଁ। ଆମର ମମତା ଯୋଜନା ବିଷୟରେ କିଛି କହିବା। ଆଚ୍ଛା। ମମତା ଯୋଜନା ହେଲା ଜନନୀଙ୍କ ପାଇଁ। ପ୍ରଥମ ସନ୍ତାନ ଜାଗା, ଜାଗା। 5000 ଟଙ୍କା ଯେ ସରକାର ଦେବ। କୁହନ୍ତୁ ମୋର ମା ମାଉସୀ ମାନେ। ହଉ। ମମତା ଯୋଜନା ହେଲା ଜନନୀ ମାଉସୀ ମାନଙ୍କର ପାଇଁ। ଆଚ୍ଛା। ସରକାର ସୁନ୍ଦର ଭାବରେ ଖୋଲି ଦେଇଛନ୍ତି। ହଁ, ହଁ। ସବୁ ସୁବିଧା ସୁଯୋଗ। ଆଚ୍ଛା। କାହିଁକି 5 ମାସ ହେଲେ ପାସବୁକ୍ ଖୋଲିବାକୁ ପଡିବ ବ୍ୟାଙ୍କରେ। ଆଚ୍ଛା। ଯେତେବେଳେ ଗର୍ଭଟା 6 ମାସ ହେଇଗଲା, ଉଦରରୁ 6 ମାସ ହେଇଗଲା, ହଁ, ହଁ। ପ୍ରଥମ କିସ୍ତି 3000 ଟଙ୍କା ମିଳିବ। ଆଚ୍ଛା, ଆଚ୍ଛା। ଏକା ସାଙ୍ଗରେ 5000 ଟଙ୍କା ଦିଆଯିବ ନାହିଁ। ହଁ, ହଁ। ଆଉ 9-10 ମାସ ଶିଶୁକୁ ହେଇଗଲା, ହଁ, ହଁ। ପୁଣି 2000 ଟଙ୍କା ପାଇବ। ଯାହା ବି ହଉ ମା, ଇ ମମତା ଯୋଜନା ବୋଲି କରି ଯେନ୍ ସରକାର ଗୁଟେ ଯୋଜନା ଖୋଲଲା, ଟଙ୍କା 3000 ମତେ ଦଉଛେ। ହଁ, ହଁ। ଭଲ ହେଲା ମା। ଆର୍ ଟଙ୍କା ଟିକେ 2-3 ହଜାର ମେସେଞ୍ଜର ମୋବାଇଲ ଫୋନ ଗୁଟେ ଘିନମି ବୋଲୁଛେଁ ଏଇଟା। ଆଜକାଲ ତ ସବୁ ଫୋନ ଫାନ ଯୁଗର କଥା ହେଇଗଲା, କେନେ ହ୍ୱାଟ୍ସଆପ୍ ଚାଟିଂ କରୁଛେ, କେନେ କାଁରେ ଚାଟିଂ କରୁଛେ। ହଁ, ଭିଡିଓ ଭିଡିଓ ଦେଖିବି ବୋଲ। ଦେଖି ହେଲେ ଘରେ ପରୀକ୍ଷା କରି ବୋଲୁଛେ। ହଁ, ହଁ, ଘରେ ଖାଇଦେଲୁ ରେ, ମେ ପର ଜେଠୁ ବୋଲେ। କ୍ୟା ହେଲା ରେ? ତମକେ କାଁ ଅସୁବିଧା ହେଲା ଯେ? ହେ, ତୁଇ ଖେତ ଖଲାକେ ଯାଉଛୁ କେଁ? ମୁଇଁ କାଁ କରି ଯଦି ତମେ ଥେଇ ଥେଇ କରି, ହଁ? ମୁଇଁ ଖେତ ଖଲାକେ ଯାଉଛେଁ, ହେ ଘର, ଧାନ ଚାଷ କେନ୍ତା ହେଇଛେ ଦେଖୁଛୁ ତ ଇହାଦେ? ହଁ। ହେ, ସେ 5000 ଟଙ୍କା ଦେଲେ ତୁଇ ମୋବାଇଲ କିଣବେ ପଡୁଛୁ। ମୁଇଁ ଯେ କେନେ ଆଶା କରିଥିଲି ଯାହା ବି 5000 ଟଙ୍କା ମିଲଲେ, ୟୁରିଆ ସାର, ହେ, ପୁଟାସ ମାର ବୋଲି। ହଁ, DAP। ହେ, DAP ହେଲେ ଘିନମି ବୋଲିକରି ଭାବୁଛେଁ। ହଁ, ହଁ, ହେଟା କାଁ ତମର ଖେତ ଖଲା କରବା ଲାଗି ଦେଇଛନ୍ ଭାଇ? ହଁ, ତୋର ମୋବାଇଲ ଘିନବେ। ହଁ, ଏଟା ମା ମାନକେ ଦେଇଛନ୍, ମୋବାଇଲ ଘିନବ ହେଲେ ଆର୍ କାଁ କାଁଟା ଘିନି କରି। ଓ ମା, ଏ ମାଉସୀ। ପଇସା ପତ୍ର ତମର ଖତ ଘିନବାକେ ଯେ ନି ଦି। ହଁ। ତମର ମୋବାଇଲ ଘିନବାକେ ଯେ ନି ଦେବାର ପଇସା। ହଁ। ଶୁଣ ମାଉସୀ। ତମେ ପୁଷ୍ଟିକର ଖାଦ୍ୟ ଖାଇବାକେ ଦିଆ ଶୁଣ, ହେଇଛି। କଣ ପାଇଁ ଦିଆଯାଇଛି ଏଇ ପନିପରିବା ଜାଣିଛ? ହଁ। ଗର୍ଭବତୀ ମାଙ୍କୁ ଅଭାବ ହେଲେ ଯେ ପୁଷ୍ଟି ସାର, ଯେ ପୁଷ୍ଟି ସାର ହାତ ଦିନେ, ହଁ, ଯେ ପୁଷ୍ଟି ସାର। ବିକଳାଙ୍ଗ ଶିଶୁ ଭୂମିଷ୍ଠ ଆନ ଯମଙ୍କ ଦ୍ୱାର, ଯମଙ୍କ ଦ୍ୱାର ହାତ ଦିନେ, ଆନେ ଯମଙ୍କ ଦ୍ୱାର। ଶୁଣ ମାଉସୀ, ପ୍ରଥମ କିସ୍ତିରେ ତୁମକୁ 3000 ଟଙ୍କା ମିଳୁଛି। ହଁ, ହଁ, ମିଳିଲା, ସେ ମିଳିଲା। 3000 ଟଙ୍କା କଣ କରିବ ତମେ? ଔଷଧ ପତ୍ର, କଞ୍ଚା ପନିପରିବା, ଫଳମୂଳ ଖାଇବା ପାଇଁ। ହଁ, ହଁ। ଏଭଳି ଯଦି କଞ୍ଚା ପନିପରିବା କେତେ ଅଛି ଦେଖ, ଦେଖ ନା? ହଁ, ହଁ। ଭେଣ୍ଡି ଅଛି, ଆଉ ବରବଟି ଅଛି, ମୁନଗା ପତ୍ର ଅଛି, ମାଖନ ଅଛି, ରାୟଗଡ଼ା କେତେ ଫଳମୂଳ ଅନେକ ଗୁଡା ଅଛି। ଏଭଳିଆ କଞ୍ଚା ପନିପରିବା ଖାଇଲେ ଗର୍ଭର ଶିଶୁ ସୁସ୍ଥ ସବଳ ଭାବରେ ବଢିବ ଆଉ ସୁସ୍ଥ ସବଳ ଶିଶୁଟିଏ ତୁମେ ଜନ୍ମ କରିବ। ଆଚ୍ଛା। ନାହିଁ ତାରି ବିକଳାଙ୍ଗ ଶିଶୁ ଜନ୍ମ, ମୃତ୍ୟୁ ଶିଶୁ ମଧ୍ୟ ଜନ୍ମ ହେଇପାରେ। ହେନ୍ତା କଥା ହେ କେଁ? ହଁ। ହଁ, ଶୁଣୁଛ କେଁ? ଏ ମା, ତମେ ଯେ ବୋଲୁଛ ଟିଭି ଘିନମୁ, ତମେ ବୋଲୁଛ ସାର ଆନମୁ, ହଁ, ତମେ ବୋଲୁଛ। ସରକାର ତ ଯାହା ହେଲେ ବି 1 ଟଙ୍କିଆ ଚଉଲ ଦଉଛେ, ଖାଉଛୁ ନା ହୋ। ଆମେ ସାର ସୁନା ଦେଲେ ବି ଚଲବା। ମୋବାଇଲ ତ ଆଜକାଲ ତକ ସବକର ଘରେ ଘରେ। ମୋ କଥା ବୁଝିଲ ତ? ନହେଲେ ବିକଳାଙ୍ଗ ଶିଶୁ ଜନ୍ମ ହବ, ନହେଲେ ଶିଶୁଟା ମୃତ ଶିଶୁ, ମୃତ ଶିଶୁ ମଧ୍ୟ ଜନ୍ମ ହେଇପାରେ। ତାହେଲେ ମୃତକ ବି ଜନ୍ମ କରିପାରେ। ହଁ, ଜନ୍ମ କରିପାରେ ସେ ମା। ତ ସବୁ କଥା। ଶୁଣୁଛେ ଗା। ଏବେ ହେ 5000 ଟଙ୍କା ତମେ ଖର୍ଚ୍ଚ ବାର୍ଚ୍ଚ ନି କରବ ନ, ମୋର କାଜେ ଖାଇବାଟା ସବୁ ଆନିଦେବ। ତୋର କାଜେ, ଆର୍ ମୋର କାଜେ ଯେ? ଆପଣ ତମେ ଖାଇବ ଛୋଟକା ଛୁଆ। ବିହାରୀ ବାଟିକେ ଯିବ। ପାଞ୍ଚ ନି ହେଲେ ତ ମୋର ଚଲେ ନି ନା। ପୁଷ୍ଟି ସାର ନାମେ ବିଦିତ ମାଛ। ଆଚ୍ଛା। ମାଉଁସ ଯେତେ। ଅଣ୍ଡା ଛେନା ଦୁଧ ସମସ୍ତେ ସଖୀ ଖାଇବ ସତେ। ପୁଷ୍ଟି ସାର କହିଲେ ମାଛ, ମାଂସ, ଅଣ୍ଡା, ଛେନା, ଦୁଗ୍ଧ। ତାକୁ କହନ୍ତି ପୁଷ୍ଟି ସାର। ଶୁଣୁଛ କାଁ ଗୋ? ହଁ। ଦେଖ ତ ତମେ ହେ ମାଛ ବେଲ, ମାଂସ ବେଲ, ଇ ପନିପରିବା ବେଲ ମୋର୍ ମନକେ ହେଲା ଗୋ। ହଁ, ହଁ। ଆର୍ ଗୁଟେ କଥା କହୁଛି ଯେ ମୋର୍ ମନକେ ଟିକେ ଟିକେ ଯାଉଛି। ଏ ବା, କେନ୍ କଥା ଆଗୋ? ଏ ମା, କେନ୍ କଥା ତମେ ଜାଣି ନି ପାରୁଛ? ଯାହା ହେଲେ ବି ଆମେ ହିନ୍ଦୁ ଘରର ନାରୀ, ଆମେ ବରତ ପିନ୍ଧଛୁ, ଲକ୍ଷ୍ମୀ ପୂଜା କରଛୁ। ହଏ ଗୋ। ଏ ଅଣ୍ଡାକେ କେନ୍ତା କରି ଖାଇମୁ ଗୋ ଆମେ? ଓହୋ। ହଁ। ଏ ମା, ତୋର ମୂଲେ ମୂଲେ ବୁଦ୍ଧି ନି ନା। ଦେଖ, ଦେଖ, ଇମାନେ ବୋଲୁଛନ୍ ଯେ ତମେ ଅଣ୍ଡା ଖାଇବ ଗୋ, ବୋଲୁଛନ୍, ମୁଇଁ ଅଣ୍ଡା ଖାଇମି ଗୋ। ହଏ ଗୋ, ଖାଇବୁ। ଏ ମା, ଗାଧି ପାଧି କରି, ମାରା ମାରି କରି ମାରା ନି ହିଜେ। ଗୁଟେ କାମ କରବୁ ଗୋ, କାଏଁ ଯେ ବରଗ୍ ମାରା ହେଲା? ଖାଇବାର ବି ଗୁଟେ ବତର ଅଛେ ବଲ। ବତର ଅଛେ। ଏ ମା, ଗାଧି ପାଧି କରି ଆଏବୁ। ହଁ। ଅଣ୍ଡାକେ ସିଝେଇ ନେବୁ। ହଁ। କୁଲପିକେ ହିଟେଇ ଦେବୁ। ତରି ବନାବୁ, ଫର୍ର କିନା ଛାଣି ଦେବୁ। ହଁ। ଆର୍ ବୋତଲରେ ମା, ଇ ତୋର ବାହାର ବରଗକେ ତଲେ ହିଟେଇ ଦେବୁ ଆର୍ ଗୋଟୋ, ଗୋଟୋ, ଗୋଟୋ। ତ ବରଗ୍ ମାରା ନି ହେନା ବଲ। ଗାଧି ପାଧି। ବଢ଼ିଆ ବୁଦ୍ଧି ଅଛେ ତମର ନା। ନଡ଼ିଆ ଚୁପି କରି ଖାଇ ନେବୁ ନା। ବରଗକେ ପିନ୍ଧି ନେବୁ ନା ବଲ। ବୁଝିଲ ମାଉସୀ? ହଁ। ଏଇ କଥା ଗୁଡ଼ିକ କଦାପି ଭୁଲିବ ନାହିଁ। ହଁ ଗୋ। ଆଉ ଏଇ ପନିପରିବାଟା ସବୁ ସମୟରେ ସବୁ ପନିପରିବା ମିଳେ ନାହିଁ। ହଁ, ହଁ। 12 ମାସ ଭିତରେ, ହଁ, ଯୋଉ ମାସରେ ବାଡ଼ି ବଗିଚାରେ ଯୋଉ ପନିପରିବା ମିଳେ, ହଁ, ସେ ପନିପରିବା ଆଣିବ, ଖାଇବ। ହଁ, ହଁ। ବୁଝିପାରିଲ? ହଁ, ବୁଝିପାରିଲି। ଏ ପୁଷ୍ଟିସାର ଖାଇବା ସଙ୍ଗେ ସଙ୍ଗେ ଫଳମୂଳ, ଏମିତି କଞ୍ଚା ପନିପରିବା ଖାଇଲେ, ହଁ, ସୁସ୍ଥ ସବଳ ଶିଶୁଟିଏ ଜନ୍ମ ହଁ, ଖାଇବି, ଖାଇବି, ତମର କଥା ମାନିକରି ମୁଇଁ ସବୁ ଫଳ ହେଲା। ପନିପରିବା ଖାଇବି କୁହ। ଭୂମିଷ୍ଠ ହୋଇଲେ ଶିଶୁ ଶରୀରକୁ 7 ଦିନ ସ୍ନାନ।